ନମସ୍କାର ଆଜ୍ଞା, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେ ମୁଇଁ ସତ୍ୟ ଦାସ, ଆପଣଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ହଉଛେ ସତ କହିଲେ ସତ୍ୟ ଦାସ। ଆଜ୍ଞା, ଦୁକାନ ମାନକେ ତ ଆପଣମାନେ ଯାଉଛନ୍, ଆଘ ଦୁକାନ ମାନକେ କେନ୍ ପ୍ରକାରର ଫିଲିଂ ଆସୁଥିଲା? ଗୁଟେ ଗ୍ରାହକ ଯେତେବେଳେ ଦୁକାନକେ ଯାଉଥିଲା, ସେନେ କେନ୍ ପ୍ରକାରର ଫିଲିଂ ଆସୁଥିଲା? ଆର୍ ଆଜି ଯଦି ଆପଣ ଦୁକାନକେ ଯିବେ, ସେ ଦୁକାନରେ କେନ୍ ପ୍ରକାରର ଫିଲିଂ ଆସୁଛେ? ଏଥି ବାବଦେ ପହଲା ମୁଇଁ ଆପଣମାନଙ୍କୁ କହୁଛେ। ଆଘ ଯଦି ଆପଣ ଦୁକାନକେ ଯିବେ, ଗ୍ରାହକଙ୍କ ପ୍ରତି ଗୁଟେ ବହୁତ ବଡ଼ ସମ୍ମାନଟେ ଦଉଥିଲା ମାଲିକ। ମାଲିକର ସମ୍ମାନ ଥିଲା, ଆନ୍ତରିକତା ଥିଲା। ସେ ଗ୍ରାହକକେ ଗୁଟେ ଭଗବାନ ବୋଲିକିରି ବିଚାର କରୁଥିଲା। ଅନେକ ଜାଗାରେ ଲେଖା ହଉଥିଲା ଦୁକାନ ସାମ୍ନାରେ, "ଗ୍ରାହକ ଆମର ଭଗବାନ।" ଗୋଟେ ସାଇଡରେ ଲେଖା ହଉଥିଲା ଶୁଭ, ଆଉ ଗୋଟେ ସାଇଡରେ ଲେଖା ହଉଥିଲା ଲାଭ। ତ ସେନକି ଯଦି ଆପଣ ଯିବେ, ସେତେବେଳେ ଲାଗୁଥିଲା ନିଜେ ସତେ ଯେନ୍ତା ଗୋଟେ ଭଗବାନ, ମାନେ ଗଡଲି ଫିଲିଂ, ଭଗବାନଙ୍କର ଗୋଟେ ଭାବନା ଆସି ଯାଉଥିଲା, ଗଡଲି ଫିଲିଂ, ଭଗବାନ ବାଗି ଲାଗୁଥିଲା। କିନ୍ତୁ ଆଜିକାଲି ଆଜ୍ଞା, ଯଦି ଆପଣ ଦୁକାନକେ ଯିବେ, ଦେଖିବେ, ସେନେ ଗୋଟେ ବଢିଆ ଜିନିଷଟେ ଲେଖା ହେଇଛେ। ସେନେ ଲେଖା ହେଇଛେ, "ସାବଧାନ ରୁହନ୍ତୁ, କାରଣ ଆପଣ ବର୍ତ୍ତମାନ ସିସିଟିଭି କ୍ୟାମେରାର ନଜରରେ ଅଛନ୍ତି।" ତାର ମାନେ ହେଲା, ଆପଣଙ୍କୁ ସିସିଟିଭି କ୍ୟାମେରା ଜଗିଛେ। ଇନୁ ଆପଣ ବୁଝୁନି ତାର ଅର୍ଥଟା କାଣା ହେଲା? ଚୁରର ଫିଲିଂ ଆସୁଛେ। ଗୋଟେ ଗ୍ରାହକ ଯଦି ଦୁକାନକେ ଯାଉଛେ, ସେନେ ସେ ମାଲିକର ଦୃଷ୍ଟିରେ ସେ ଗୋଟେ ଚୁର। କାହିଁକି କେତେବେଲେ ଦୁକାନରୁ କେନ୍ଟା କିଏ ଚୁରେଇ ନଉଥିବା, କାଣା ହଉଥିବା ବୋଲିକିରି ଆଜିକାଲି ସିସିଟିଭି କ୍ୟାମେରା ଲଗେଇ ଦେଇଛନ୍। ତ ଆଜ୍ଞା, ଇ ପ୍ରକାରର ପରିବର୍ତ୍ତନ ସମାଜରେ, ଇ ପ୍ରକାରର ପରିବର୍ତ୍ତନ ଦୁକାନ ମାଲିକମାନଙ୍କର ଭାବନାରେ ଆସିଯାଇଛି। ଏନ୍ତା ପୃଥିବୀରେ ଏନ୍ତା ଆଡ଼କେ ଧୀରେ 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 ଯେତେବେଳେ ଆମେ ଗତି କରି କରି ଯାଉଛୁ ପରିବର୍ତ୍ତନ ଆଡ଼କେ, ସେନେ ଦେଖିବେ ଗ୍ରାହକମାନଙ୍କୁ ଆକର୍ଷଣ କରବାର ଲାଗି, ଗ୍ରାହକମାନଙ୍କୁ ନିଜର ଦୁକାନକେ ଆଣବାର ଲାଗି ଦୁକାନ ମାନକେ ବିଭିନ୍ନ ପ୍ରକାରର ହୋର୍ଡିଂ, ବିଭିନ୍ନ ପ୍ରକାରର ଫ୍ଲାକ୍ସରେ ବିଭିନ୍ନ ପ୍ରକାରର କଥା ସବୁ ଲେଖା ହଉଛେ। ଗୋଟେ ଦୁକାନରେ ଲେଖା ହେଇଛେ କାଣା? ଅନ୍ୟ ଦୋକାନରୁ ଜିନିଷ କିଣିବା ଆଗରୁ ଆମ ଦୋକାନର ଜିନିଷ ଥରେ ଦେଖି ନିଅନ୍ତୁ। ଜଣେ ଗ୍ରାହକ ଗଲେ, ଦେଖିଦେଲେ ବୋର୍ଡ, ସାଇନ ବୋର୍ଡରେ ଲେଖା ହେଇଛେ, ଆହା, ବଢିଆ, ଟିକେ ଯାଇକି ଦେଖମା। ଭିତରକେ ଗଲେ, ପଚାରିଲେ, ଇଟାର ଦାମ କେତେ? ଇଟା କେତେଟା କଲର ଅଛେ? ଆର୍ ଭେରାଇଟି କାଣା ଅଛେ? ଏନ୍ତି କି ସେ ଦୁକାନ ବାଲା କେତେ କେତେ ଜିନିଷ, ପ୍ରାୟ 100-150 ଖଣ୍ଡେ ଜିନିଷ ତାକେ ଦେଖେଇଛେ ସେଲ୍ସମ୍ୟାନ। କେନ୍ଟା ଆପଣଙ୍କୁ ପସନ୍ଦ ଆଇଲା ଆଜ୍ଞା ବୋଲିକି ପଚାରିଲା। ବୋଇଲା, ପସନ୍ଦ ଆସଲା ଯେ ଭଲ୍, ଭଲ୍, ବଢିଆ ଅଛି, ବଢିଆ ଅଛି ଜିନିଷ ସବୁ। ବୋଇଲେ, ଆଜ୍ଞା କେନ୍ଟା ନେବେ? ନାଇଁ ହୋ, ମୁଇଁ ନେବାର୍ ନାଇଁ ନ, ମୁଇଁ ଅଲଗା ଦୁକାନରୁ ନେବି। ବୋଇଲେ ସେ ପଚାରିଲେ, ଆଜ୍ଞା, ଏତ୍କି ଜିନିଷ ଆପଣଙ୍କୁ ଦେଖାଲି, ଆପଣ ବୋଇଲେ ପସନ୍ଦ ବି ଆସଲା, ଦାମ ବି ପଚାରିଲେ, ଦାମ ବି ଠିକ୍ ଅଛେ ବୋଇଲେ, ହେଲେ ଜିନିଷ କେନ୍ତା ନାଇଁ ନେବା? ନାଇଁ, ଆପଣ ତ ଦୁକାନରେ ଲେଖିଛନ୍। ଦେଖୁନ୍, ମାଲିକକେ ଡାକି ଆନଲେ, ଦେଖୁନ୍, ଆପଣଙ୍କର ଦୁକାନ ଆପଣ କାଣା ଲେଖିଛନ୍? ଆପଣ ଲେଖିଛନ୍, ଅଲଗା ଦୁକାନରୁ ଜିନିଷ ଘିନବାର ଆଗରୁ ଆମର୍ ଦୁକାନର ଜିନିଷ ଥରେ ଦେଖି ନିଅନ୍ତୁ। ମୁଇଁ ଆପଣଙ୍କର ଜିନିଷ ଥରେ ଦେଖି ନେଲି ଆଜ୍ଞା। ଇତାର ପରେ ଆର୍ ଗୁଟେ ଦୁକାନକେ ଯଦି ଆପଣ ଦେଖିବେ, କେନ୍ତା କେନ୍ତା ଜିନିଷ ଲେଖା ହେଇଛେ ଦେଖୁନ୍। ସେଠି ସେ ଲେଖିଛେ, ଏଠାରେ ସମସ୍ତ ପ୍ରକାରର ବିବାହ ସାମଗ୍ରୀ ମିଳେ। ବୋଇଲେ ଜଣେ ଲୋକ ତାର୍ ପୁଅଟେ ବିବାହ କରବାର ଥିଲା କି ତାର୍ ବିବାହ ଥିଲା କି କାଣା ଯେ ସେଟା ପଛେ ଆପଣ ଜାନବେ। ଗୋଟେ ବିବାହ ଉଦ୍ଦେଶ୍ୟରେ ସେ ବିଭିନ୍ନ ପ୍ରକାର ଜିନିଷ କିଣିବାର ଥିଲା, ତ ସେ ଦୁକାନ ମାନେ ବୁଲାବୁଲି କରୁଛେ, ଦେଖିଦେଲା ଏଠାରେ ବିବାହ ସମସ୍ତ ସାମଗ୍ରୀ ମିଳେ। ଆଃ, କାହିଁ 50 ଜାଗାକେ ଯିମା, ଇ ଗୁଟେ ଜାଗାକେ ଯିମା। ସେ ଘରକେ ଫୋନ କରି ବୋଲା, ଏଇନା ଗୁଟେ ବଢିଆ ଦୁକାନଟେ ମୁଇଁ ପାଇଛେ ହୋ, ବଢିଆ ଦୁକାନଟେ ଅଛେ, ସବୁ ଜିନିଷ ମିଲୁଛେ, ସେ ଦୁକାନକେ ଟିକେ ଯାଉଛେ। ହଁ, ଭିତରକେ ଗଲା। ମାଲିକ ବୋଲା, ଆଜ୍ଞା, ଆଜ୍ଞା, ଆସୁନ୍। ଇଏ ପଚାରିଲା, ଇନେ ବିବାହର ସମସ୍ତ ସାମଗ୍ରୀ ମିଳେ ବୋଲছে, ସବୁ ମିଲୁଛେ? ହଁ ଆଜ୍ଞା, ଦେଖୁନ୍, ଇନେ ଶେରୱାନୀ ଅଛେ, ଇନେ ପଗଡ଼ି ଅଛେ, ଇନେ ବିବାହ ଲାଗି ମୁକୁଟ ଅଛେ, ଇନେ ଅନ୍ୟାନ୍ୟ ଯାହା ସାମଗ୍ରୀ ଆପଣ ନେବାର ଲାଗି ଚାହୁଁଛନ୍, ବୁଟ ନେବେ, ଶାଲ ନେବେ, ଯାହା ଯାହା ଆପଣ ନେବାର ଲାଗି ଚାହିଁବେ, ଉଢ଼ନି ନେବେ, ଅନ୍ୟାନ୍ୟ ସାମଗ୍ରୀ ଯାହା କଂସା ବାସନ, ଫ୍ରିଜ ଇତ୍ୟାଦି ଯାହା ଯାହା ଆପଣ ସାମଗ୍ରୀ ନେବେ, ସବୁ ଜିନିଷ ବିବାହ ସାମଗ୍ରୀ, ହୋମ କାଠ ବି ମିଲବା ଏଠାରେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାକି ସେ ଜିନିଷଟା କେନ୍ଟା? କେନେ ମିଲବା? କାଇଁକି ନାଇଁ ଦିଶବାର୍ ଯେ? କେନ୍ଟା ଆଜ୍ଞା? ନାଇଁ, ସେ ମେନ୍ ଜିନିଷଟା ହୋ। ଆଚ୍ଛା। ଗୋଟେ ପାତ୍ରୀ ଦରକାର, ସେ ପାତ୍ରୀ, ପାତ୍ରୀ ବୋଇଲେ ବୁଝଛ କି ନାଇଁ? ଗୋଟେ କନ୍ୟା ପାତ୍ରୀ ଦରକାର, ସେଟା କାଇଛେ? ଆଜ୍ଞା, ଆପଣ ହେଟା ବି ଖୋଜୁଛନ୍ ଏଠାନେ? ହେଟା ବି ଖୋଜୁଛେ ହୋ, କାହିଁ କେତେ ଦୁକାନକେ ଯିମା, ପାଞ୍ଚଟା ଛଅଟା ଦୁକାନ ବୁଲିକିରି ହଇରାଣ ହେବାର ନାଇଁ ନ। ସେଟା ତ ତୁମେ ଲେଖିଛ ସମଗ୍ର ଜିନିଷ ଏନେ ବିବାହର ସମଗ୍ର ସାମଗ୍ରୀ ମିଲଛେ। ବୋଇଲେ ମତେ ଟିକେ ସେ ପାତ୍ରୀ ଦେଖାଅ। ବୋଇଲେ ସେ ଚିନ୍ତା କଲା, ଆରେ ଆରେ, ଆମର ଘରେ ତ ମୋର ଶାଳୀଟେ ଅଛେ, ଛାଡ଼ପତ୍ର ପାଇକିରି ଅଛେ, ତାହାକେ ଆଣିକିରି ବସେଇ ଦେ। ସେ ଆଣିକିରି ତାହାକେ ବସେଇ ଦେଲା ଆଜ୍ଞା। ଆର୍ ତାହାକେ ବୋଇଲା, ବୋଇଲେ ଆଜ୍ଞା, ଆପଣଙ୍କର ପସନ୍ଦ କେଲା? ହଁ, ମୋର ପସନ୍ଦ କିଆ ହେଲା, ଏକଦମ ପୁରା, ଏକଦମ ପରଫେକ୍ଟ। ବୋଇଲେ, ହେନ୍ତି ତ ହେଲେ ନାଇଁ ହୁଏ, ଏକତରଫିଆ ହେଲେ ନାଇଁ ହୁଏ। ଆପଣଙ୍କର ବାବୁଙ୍କୁ ନେଇକି ଆସବେ ଟିକେ, ଯେ ବିହା ହେବା ବରପାତ୍ରକେ ଟିକେ ନେଇକି ଆସବେ, ବରପାତ୍ରକେ ଟିକେ ପାତ୍ରୀ ବି ଦେଖବା। ହଁ, ହେଟା ଫେର କାଣା ହୋ? ବରପାତ୍ରକେ ଦେଖବା ଲାଗି? ଦେଖ, ବରପାତ୍ର ଏନେ ଠିଆ ହେଇଛେ, ଦେଖ, ମୁଇଁ ହିଁ ସେ ବରପାତ୍ର। No, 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 no.